ສະບາຍດີເດີທຸກຄົນ ສະບາຍດີຈາກບ້ານພີ່ອຸ້ຍເນາະທຸກຄົນ. ມື້ນີ້ເຮົາກໍຈະໄປນອນຢູ່ບ່ອນໜຶ່ງທຸກຄົນ ກໍຈະໄປນອນຢູ່ໃກ້ໆສະໜາມບິນດອນເມືອງ. ມື້ນີ້ກໍເກັບເຄື່ອງເນາະ ເຄື່ອງເອົາມາໜ້ອຍດຽວເອງເດ້ນີ້. อะไรครับ ถ่ายคลิปอยู่เหรอ เนี่ย ถ่ายคลิป เก็บของ เก็ບຂອງເນາະ ຂອງເອົາມານິດດຽວ ແຕ່ກັບໄປເຍອະເລີຍ. ຊື້ອະໄລມາ? ຊື້ກາງເກງມັນຕົວດຽວໄມ່ໃຊ່ເຫຼືອ? ນີ້ກາງເກງຕົວດຽວ ແລ້ວກໍຂາຍາວຕົວໜຶ່ງ ແຕ່ວ່າເສື້ອໄງເນີ້ຍ ເສື້ອວັນນັ້ນຊື້ ທີ່ຈະສັ່ງມັນຢູ່ທີ່ສູນກາງນະ ເກັບກະເປົາ ແຕ່ວ່ານັ້ນຕ້ອງເປັນກະເປົາ ເສື້ອ ວ່າເຮົາຈະໄປທ່ຽວທະເລ ແລ້ວກໍຕ້ອງຊື້ເສື້ອຜ້າທະເລສອງໂຕ. ເກັບເຄື່ອງເນາະທຸກຄົນເນາະ. ວັນນີ້ຖ້າຜ້າເຊັດໂຕແຫ້ງ ເພາະວ່າຜ້າເຊັດໂຕຫາກະອາບນ້ຳເມື່ອກີ້ເນາະ. ຕອນນີ້ກະ 3 ໂມງ ເກືອບ 4 ໂມງແລ້ວເດ້. ສະລິບນີ້ເຮົາຊັກທຸກມື້ເນາະ ເຮົາເປັນແບັກແພັກເກີ ເຮົານຸ່ງປຸບເຮົາຊັກປັບ ມັນຈຶ່ງອັນນັ້ນທັນເດ້. ຫຼາຍຄົນອາດສົງໄສວ່າເອົາເຄື່ອງມາຈັກໂຕ ເສື້ອຍືດເອົາມາສີ່ໂຕ ມາຊື້ເພີ່ມເອົາ ຊື້ເພີ່ມເນາະ ສອງ ສາມ ສາມໂຕ ເປັນເຈັດໂຕແລ້ວທຸກຄົນ. ໄປທ່ຽວບໍ່ຕ້ອງເອົາເຄື່ອງໄປຫຼາຍ ເພາະວ່າເຮົາໄປຂ້າງໜ້າ ເຮົາຈະຊື້ ຊື້ ຊື້ຕະຫຼອດ. ເສື້ອກົບ ໂສ້ງຂາສັ້ນເອົາມາສາມໂຕເນາະທຸກຄົນ ໄວ້ນຸ່ງນອນ ນຸ່ງເລາະ ຄືຈັ່ງຊີ້. ເກັບຂອງ ແລ້ວກໍຈະໄປ ເຮົາຈະນັ່ງລົດໄຟໄປເນາະ. ຢູ່ບ້ານພີ່ອຸ້ຍມາແຕ່ວັນເສົາ ເສົາ ອາທິດ ຈັນ ອັງຄານ ພຸດ ມື້ນີ້ວັນພຸດ 5 ວັນທຸກຄົນ 4 ຄືນເນາະ. ລົບກວນອ້າຍລາວດົນລະ ເຮົາກໍຊິໄປນອນຢູ່ໃກ້ໆເດີ່ນບິນລະ. ກົບກໍຈະໃສ່ຈັ່ງຊີ້ເຄື່ອງ ຖົງກັນນ້ຳເຜື່ອຝົນຕົກ ແບກເປ້ ເຄື່ອງເຮົາກໍຈະບໍ່ປຽກເນາະ. ຖົງຕີນກໍຊັກ. ເຖິງເວລາຕ້ອງໄປແລ້ວ ເກັບຂອງ. ນ້ຳໜັກນີ້ຄືຊິເກີນ ກະເປົານີ້ແຄຣີອອນເນາະ ກະເປົາຂຶ້ນຍົນທຸກຄົນ ກະເປົາຂຶ້ນຍົນ ບໍ່ໄດ້ຊື້ນ້ຳໜັກເນາະ ຊື້ນ້ຳໜັກມັນກໍຈະເພີ່ມລາຄາໄປ ເອົາແບກຂຶ້ນຍົນ. ບໍ່ມີຫຍັງຫຼາຍລະ ເຄື່ອງສ່ຳນີ້ລະ ເບິດລະ. ກະໂສ້ງຂາຍາວໂຕໜຶ່ງ ອັນນີ້ເຮົານຸ່ງແລ້ວ ເອົາໄວ້ນອກ. ມັນຕ້ອງມີຖົງເຄື່ອງ ເອົາໄວ້ໃສ່ເຄື່ອງ ບໍ່ທັນຊັກນະ. ເກີບສອງຄູ່ເນາະ ເອົາມາເນາະ ເອົາໄວ້ປ່ຽນ. ຮຽບຮ້ອຍແລ້ວເດ້ນີ້ ເຄື່ອງບໍ່ຫຼາຍແລ້ວທຸກຄົນ. ຂາດບໍ່ໄດ້ກໍຄືໝີ່ຕິດໂຕ ໝີ່ສອງຫໍ່ ອັນນີ້ມັນ ອັນເນີ້ຍຊ່ວຍຊີວິດນະເນີ້ຍ ເວລາຫິວທີ່ສະໜາມບິນ. ໃຊ່ຄັບ ນີ້ອີແຕະຄູ່ໜຶ່ງ ໃຊ່ ໄວ້ໃສ່ ນີ້ອີແຕະຄູ່ໜຶ່ງ. ສ່ຳນີ້ແຫຼະທຸກຄົນ ກະເປົາທ່ຽວເຮົາ ເກີບເອົາໄວ້ລຸ່ມໃນກະເປົາ ກະເປົານີ້ກໍກະເປົາຍ່າງປ່າ ເກີບ ຫຼືວ່າລອງເທົ້ານະ ເກີບເອົາໄວ້ລຸ່ມ ໝົດແຄ່ນີ້. ເກັບຂອງແລ້ວກໍຈະໄປ ເພາະວ່າຈະນັ່ງ BTS ໄປປະມານ 100 ກວ່າບາດ ປ່ຽນສາມສາຍທຸກຄົນ. ນັ່ງອຸດົມສຸກໄປ ໄປສາມສາຍ. ໂອ້ ອັນນີ້ໂສ້ງ ລືມ ເບິດແຄ່ນີ້. ນີ້ຖົງໃສ່ເກີບ ລືມໃສ່ ມັນຕ້ອງໃສ່ອີກຊ້ອນໜຶ່ງ ຈຶ່ງບໍ່ເໝັນ. ນີ້ ແຄ່ນີ້ເລີຍ. ເກັບຂອງ ທັງໝົດເຮົາຈະທ່ຽວນີ້ໃຊ້ເວລາເດືອນໜຶ່ງ ນັບຕັ້ງແຕ່ຂ້າມມາໄທເນາະທຸກຄົນ ຢູ່ໄທໄດ້ 10 ມື້ເລີຍແຫຼະ. ມື້ນີ້ມັນອາດຈະມື້ວັນທີ 10 11 ເຫຼືອອີກ 20 ວັນ ເຄື່ອງເຮົາກໍຊ່ຳນີ້ແຫຼະ ໄປທ່ຽວ ຈຶ່ງຊື້ອີກ ໝົດ. ແລະ ອັນນີ້ກໍຈະເປັນຖົງສະບູ ແປງສີຟັນ ສະບູອາບ ທຸກຢ່າງ ມີດໂກນໜວດ ໄປທ່ຽວມັນກໍເຂົ້າໂກນ ພວກນີ້ແຫຼະ ໄມ້ຂອດຫູ ຜ້າເຊັດໂຕເນາະ. ຕອນນີ້ເຮົາຖ້າຜ້າເຊັດໂຕມັນແຫ້ງທຸກຄົນ ຕາກພັດລົມ ຜ້າເຊັດໂຕກະເບິດແຫຼະ ກະຄົບ. ນີ້ໃສ່ ຖ້ານີ້ ປຶບ ໃສ່ຖົງເທົ້າລໍ ກິນຢູ່ບ້ານພີ່ອຸ້ຍເນາະ ລົບກວນລາວມາດົນ ກໍຈະໄປ. ແຕ່ຄຳສີຊິຢູ່ຕໍ່ຮອດມື້ໃດວະ? ບໍ່ສີ ຄຳສີກໍເລື້ອຍໆເນາະ. ຄຳສີຢູ່ນີ້ກໍວິວຂຶ້ນແດ່ເດ້ ກັບໄປກໍຖ່າຍຄລິບອັນນັ້ນເນາະ ຄອນເທັນມັນກໍ ຄັນຢູ່ໝ່ອງເກົ່າຫຼາຍ ທຸກຄົນກໍເບື່ອເດ້. ເບິດຊ່ຳນີ້ປະມານ 8 ກິໂລນະ ຄິດວ່າ. ມີເສື້ອກັນຝົນຢູ່ນີ້ ເວລາເຮົາເດີນທາງເຮົາກໍຈະໃສ່ຕົວນີ້ ເພາະວ່າຕົວນີ້ກໍໜັກຢູ່ເດ້ ເສື້ອຕົວນີ້ໜັກຢູ່ ໜັກຢູ່ຕົວນີ້. ໃສ່ຕົວນີ້ power bank ພວກສາຍສາກ ອັນນີ້ມັນກໍໜັກເນາະ. ເຮົາຕ້ອງເຮັດໃຫ້ມັນເຫຼືອ 7 ກິໂລທຸກຄົນ ກະເປົາ ເຄີຍກາຍ 7 ເດ້ ກາຍ 7 ເດ້ນີ້ເຮີ້ຍ ກາຍ 7 ເວີຍ. ເອົາຂຶ້ນຍົນໄດ້ແຕ່ 7 ກິໂລເດ້. ຖ້າຜ້າເຊັດໂຕແຫ້ງກະຊິອອກໄປທຸກຄົນ. ແລ້ວກໍມີກະເປົານີ້ ຕິດໂຕ ພາສປອດ ກະເປົາເງິນ ທຸກຢ່າງຢູ່ໃນນີ້. ຊິກຽມແບັກແພັກ ຜ້າເຊັດໂຕເນາະທຸກຄົນ ຕາກພັດລົມ ມັນກໍຈະບາງໆເນາະ ພັບໄປກໍຈະສ່ຳກຳປັ້ນ. ເຮົາພົກພາໄປທ່ຽວງ່າຍ ມັນກະເຊັດ ກະມັນອາດຈະບໍ່ຄັກສ່ຳຜ້າຂົນໜູ ແຕ່ມັນກະແກ້ຂັດໄດ້ດີເນາະ. ແປັບດຽວແຫ້ງ ແຫ້ງກະຊິອອກໄປ. ຕອນນີ້ກະເກືອບ 4 ໂມງ ໜ້າຈະ 4 ໂມງອອກໄປ. ເຫັນຄົນຄອມເມັນມາວ່າຍຸງກັດຫັ້ນເນາະທຸກຄົນ. ຍຸງຫັ້ນຢູ່ໃນນີ້ກະມີຢູ່ ແຕ່ເຮົາມັກໄປນັ່ງກິນເຫຼົ້າຢູ່ນອກ. ຍຸງຢູ່ນອກເນາະກັດ ຍຸງກັດແທງເບິດ. ແຕ່ຍຸງຢູ່ນີ້ບໍ່ໄດ້ກັດຄຳສີໃດ ສ່ວນຫຼາຍຍຸງກັດຢູ່ນອກ ມັນມືດ ຍຸງມັນຫຼາຍຢູ່ນອກ. ຖ້າອັນນັ້ນ ກະເປົາກະ ຕົວນີ້ທຸກຄົນ 45 ລິດນະ. ກະມີພວກຢາອີ່ຫຍັງກະພົກມາຢູ່. ຄືວ່າເບິ່ງກະເປົາ ຢາແກ້ປວດຫົວ ຢາຖອກທ້ອງ ຢາອົມ ຢາ ນີ້ມີຄົບ ຢາແກ້ປວດ ມີຄົບ. ເຮົາຖ້າແຕ່ຜ້າເຊັດໂຕເນາະ. ອັນນີ້ກໍຊິມີແວ່ນຕາ ກະຖົງຫຼຽນ ເດີນທາງງ່າຍ. ອັນນີ້ຊື້ຢູ່ໄທເນາະທຸກຄົນ ຊ່ວງປີໃໝ່ ຊ່ວງປີໃໝ່ເລີຍ ລາວ. ໝົດຊ່ຳນີ້ລະ ພາສປອດ ໝົດແຄ່ນີ້ຄັບ. ນີ້ໃບຂັບຂີ່ຕ່າງປະເທດ ພົກຕິດໂຕ ເພື່ອເຮົາຂັບລົດຢູ່ຫຍັງ ຢູ່ຕ່າງປະເທດ ຕຳຫຼວດກັກກະມີແຕ່ໃບຂັບຂີ່. ຖ້າແປັບໜຶ່ງທຸກຄົນ ພີ່ອຸ້ຍອາບນ້ຳຢູ່. ຕ້ອງຂອບໃຈພີ່ອຸ້ຍ ໃຫ້ພັກເຊົາ ລ້ຽງເຂົ້າເດ້ ລ້ຽງເຂົ້າລ້ຽງເຫຼົ້າອີກເນາະ. ໂອ້ ຜ້າເຊັດໂຕແຫ້ງແລ້ວທຸກຄົນ ແປັບດຽວ ປະມານ 10 ນາທີ ກໍຂະໜາດສ່ຳນີ້ເນາະ. ມັນບໍ່ໄດ້ໃຫຍ່ເດ້ ຍັດເຂົ້າໄປເລີຍ ຂີ້ຄ້ານພັບ. ທາເວວ ທາເວວ ໂທ ອີ່ຫຍັງວະ ພາສາອັງກິດ ທາເວວ ທາເວວເນາະ ຜ້າເຊັດໂຕ. ນີ້ ສ່ຳນີ້ທຸກຄົນ ແຄ່ນີ້. ສ່ຳນີ້ ເບົາເນາະ ສ່ຳນີ້ ສ່ຳກຳປັ້ນ ຍັດໃສ່ໃນກ່ອງ. ອັນນີ້ເປັນອຸປະກອນອາບ. ສ່ຳນີ້ເລີຍ. ນີ້ມັນກໍຈະຖືຂຶ້ນຍົນໄດ້ເດ້. ຢ່າງລະ 100 ml 100 ມິນລີລິດ. ແຄ່ນີ້ ປັບ. ຕອນນັ້ນໄປທ່ຽວອິນໂດ ມາເລ ອີ່ຫຍັງກໍແມ່ນໜ່ວຍນີ້ແຫຼະທຸກຄົນ ປີກາຍ ອິນໂດ ມາເລ ໄປທ່ຽວ 2 ເດືອນເນາະ ຕອນໜ່ວຍນີ້. ໄປ ຖ້າຄໍພີ່ອຸ້ຍເນາະ ແລ້ວກໍໄປ ກຽມຕົວອອກເດີນທາງ. ດີໃຈທຸກຄັ້ງທີ່ໄດ້ອອກເດີນທາງ. ຢາກພາຄຳສີໄປຢູ່ເນາະ. ມາ ດຽວເອີ້ນແກັບເນາະທຸກຄົນເນາະ. ດຽວຖ້າມາກໍ ຖ້າມາກຸງເທບກໍໂທມາ. ໄດ້ຄັບ. ໄປສົ່ງແດ່ຕິ ນັ່ງໂບດໄປນະ ນັ່ງໂບດໄປສົ່ງນະ. ເຜື່ອຄຳສີເຂົາ ບໍ່ ນັ່ງໂບດໄປສົ່ງ ແລ້ວມຶງກໍນັ່ງໂບດກັບ. ມຶງນັ່ງອັນ ເມືອລົດນະ ມຶງນັ່ງອັນນັ້ນແດ່. ບໍ່ ຍັງບໍ່ໄດ້ເອີ້ນລົດ ຂໍພີ່ອຸ້ຍກ່ອນ. ມຶງອັນ ນັ່ງອັນນັ້ນນະ MRT ລົດໄຟໄປນຳກູ ແລ້ວມຶງກໍກັບເອງ. ມຶງໄດ້ຄອນເທັນເລີຍເດ້ ມຶງໄປສົ່ງ. ໄປ ປະມານ 103 ບາດ 105 ບາດ. ບໍ່ໄປເດ້ ມາອີກ ມາອີກ ມຶງກໍ 200 ບາດເດ້. ເອົ້າ ມຶງກໍເຮັດຄອນເທັນເລີຍ. ເອີ ໄປກ່ອນໂລດ ຢູ່ນີ້ແຫຼະ. ຍັງບໍ່ໄດ້ເອີ້ນລົດມາ. ໄປແລ້ວ ພົບເຫັນກັນຢູ່ລັດໆເນາະ ພີ່ນ້ອງເນາະ. ໂອ້ຍ ບໍ່ແມ່ນ ກູຍັງບໍ່ຕາຍ. ເອົາ ແລ້ວໃຜຈະເປັນຄົນນັ່ງກິນເຫຼົ້າມັນ? ນີ້ ໂອ້ຍ ຄົນນັ່ງກິນເຫຼົ້າກັບພີ່ອຸ້ຍແລ້ວບັດນີ້. ໂອ້ ຂາດເພື່ອນກິນເຫຼົ້າ. ຂອບໃຈເດີ ຂອບໃຈພີ່ອຸ້ຍເນາະ ຂອບໃຈຫຼາຍໆ ເພາະວ່າພີ່ອຸ້ຍລາວກໍລ້ຽງເຫຼົ້າ ລ້ຽງຜູ້ສາວນຳ. ເອີຍ ບໍ່ແມ່ນ ໄມ່ມີ ລ້ຽງເຂົ້າ ລ້ຽງອີ່ຫຍັງເນາະ ໃຫ້ທີ່ພັກ. ສາຍສີຫຍັງ? ມັນຄືລົດສາຍຫຍັງ? ສາຍສີ ມັນຕໍ່ສາມສາຍນະ ມັນສາຍສີເຫຼືອງ ສາຍສີເຫຼືອງນີ້ ສາຍສີເຫຼືອງ ແລ້ວກໍນັ່ງໄປລາດພ້າວ ແລ້ວກໍຕໍ່ MRT ສາຍສີຟ້າ ນ້ຳເງິນ ເອີ ສີນ້ຳເງິນ ແລ້ວໄປຕໍ່ສາຍສີອະໄລນະ ສີແດງໄໝ ໄປດອນເມືອງ. ທາງປອດໄພ. ຂອບໃຈເນາະ. ສຸດທ້າຍເລີຍ. ອະໄລ? ນີ້ມາກຸງເທບກໍແວະມາ. ຄັບ. ດຽວມາຮອບໜ້າກ່ອນ ຄ່ອຍພາໄປທ່ຽວບ້ານທີ່ບາງແສນ. ເອີ ນີ້ແຫຼະ ເຮົາພາດ ເຮົາບໍ່ໄດ້ໄປບາງແສນ. ແຕ່ວ່າຄຳສີເຄີຍໄປເນາະ. ໄປມາແລ້ວ. ຄຳສີໄປມາແລ້ວ. ໄປຢູ່ຫັ້ນຈົນເບື່ອຕິ. ບໍ່ 4-5 ວັນເນາະ ພີ່ອຸ້ຍກໍ ເຮົາມາລົບກວນພີ່ອຸ້ຍເນາະທຸກຄົນ. ໂອ້ຍ ໄມ່ໄດ້ລົບກວນ ເພາະວ່າມານີ້ກໍ ລາວກໍເທກແຄດີແຫຼະ. ບໍ່ໄດ້ມາລົບກວນດອກ ແບບວ່າຖືວ່າ ມາກິນເຫຼົ້າເພື່ອນ. ບໍ່ ລຳບາກໃຈເລີຍແຫຼະ. ມຶງເວົ້າຈັ່ງຊີ້ນີ້ ດຽວອັນ FC ດ່າອີກແລ້ວນີ້ ດ່າກູໄດ້ບາດນີ້. ເວົ້າຕະຫຼົກກັນເນາະພີ່ນ້ອງເນາະ. ເວົ້າຕະຫຼົກ ເວົ້າມ່ວນ ເວົ້າຫົວແຫຼະ. ເ ແຕ່ວ່າພີ່ອຸ້ຍ ມີໂອກາດດຽວຈະແວະເຂົ້າໄປທ່ຽວ. ໃຊ່ໆ ແຕ່ກໍມີຄອມເມັນໄງວ່າ ພາພີ່ເຂົ້າໄປທ່ຽວລາວດ້ວຍ. ໄດ້ ຖ້າມີງານກໍຈະໄດ້ໄປກັນທັງທີມ ໄປທັງພີ່ປ້ອມ ໄປ ດຽວກ່ອນຄັບ ກໍມີໂອກາດ. ໃຊ່ ຫາງານຢູ່ວຽງຈັນເດ້. ມີຢູ່ ຖ້າມີງານວຽງຈັນອະໄລ. ຖ້າມີງານແລ້ວໄປໄດ້ ພີ່ອຸ້ຍຕິດງານເລີຍ. FC ຄົນໄຫນທີ່ຈະຈັດງານວຽງຈັນ ໄມ່ມີທີມງານກໍຕິດຕໍ່ມາໄດ້. ໃຊ່ໄໝ? ເອົ້າ ບັດນີ້ເຮົາຄືຊິເອີ້ນລົດເນາະ ມາພັກຢູ່ນີ້ສີ່ຄືນມັ້ງ ສີ່ຄືນຫ້າວັນ. ຊິໃຫ້ໄປສົ່ງ. ຮະ? ເອີ້ນລົດໄປກໍໄດ້ ລົບກວນ. ຊັ້ນກໍໄປສົ່ງຢູ່ສະໜາມບິນເລີຍຊະຊັ້ນ. ເວົ້າຫຍອກ ເວົ້າຫຍອກ. ບໍ່ ມັນ ພີ່ກໍບອກຊ້າໄປໜ່ອຍ ຖ້າຢ່າງນັ້ນເຊົ້າວິ່ງໄປສົ່ງແປັບດຽວ. ໄມ່ ມັນໄກໄງ ຜົມກໍເລີຍໄປຈອງທີ່ພັກທີ່ໂນ່ນ ມັນ 40 ປາຍກິໂລ 40 ອັນນັ້ນ. ໄມ່ໄດ້ວິ່ງຕອນເຊົ້າ ກໍໄປທ່ຽວ ແຕ່ຕື່ນເຊົ້ານະ. ໄມ່ ຖ້າເຮົາຢູ່ຕົງເນີ້ຍ ສົມມຸດວ່າພີ່ອຸ້ຍໄປສົ່ງ ເພາະວ່າມັນຕ້ອງບິນ 8 ໂມງເຊົ້າ ແລ້ວກໍ 7:06 ຕ້ອງໄປແຕ່ຕີ 5 ຕີ 5 ແຕ່ວ່າຄຳສີຍັງໄມ່ໄດ້ນອນໄງ. ນອນກ່ອນນອນເມື່ອຄືນ. ໃຊ່ ໃຊ່. ຄຳສີນອນ 5 ໂມງນະ ຄຳສີຄົນດຽວອະ. ຄຳສີນອນ 5 ໂມງ ແຕ່ວ່າສ່ວນ ດຽວຄາວໜ້າກໍຈອງສຸວັນນະພູມ. ຄັບ ໃກ້ ໆ ຜົມໄມ່ຮູ້ໄງ ຜົມກໍຈອງດອນເມືອງສ່ວນມາກ. ເອົ້າ ຊິເອີ້ນລົດເນາະທຸກຄົນ. ຂອບໃຈພີ່ອຸ້ຍຫຼາຍໆເນາະ ຂອບໃຈຫຼາຍໆ. ລ້ຽງເຂົ້າເວີຍ ລ້ຽງເຫຼົ້າ. ປອດໄພ ທ່ຽວເຊົາເພື່ອນແດ່ ຖ່າຍຄລິບສົ່ງໃຫ້ຜູ້ເບິ່ງເດີ. ຖ່າຍຄລິບບ່ອຍໆໜ່ອຍນະ ຈະຕິດຕາມທາງຄລິບ. ຄັບ ຄັບ. ຖ່າຍຄລິບກັບສາວ ຖ່າຍໃຫ້ເບິ່ງແດ່ ຖ່າຍໄດ້ ໄດ້. ເວົ້າໄປເລີຍ ຊອກໄດ້ບາງທີໄດ້ຈໍເຈຍສອງ. ໃຊ່ ອີຊະ. ເອົາທຸກຄົນ ຊິເດີນທາງກັນເນາະ ຖ້າຕິດຕາມເບິ່ງວ່າຊິລອດຫຼືບໍ່ລອດ ວ່າຊິຫຼົງຫຼືບໍ່ ເພາະຄຳສີກໍເປັນຫ່ວງເດ້. ດຽວຈະຕິດຕາມທາງຄລິບ. ຄັບ. ຕາມຢູທູບ. ເອົາ ດຽວເອີ້ນໂບກ່ອນທຸກຄົນ ເຮົາຊິໄປເດີນທາງ. ເດີນທາງຂີ້ຄ້ານຖ່າຍນະ ຂີ້ກຽດຖ່າຍ ມັນຄົນເຍີະໄງ ເຮົາຈັບກ້ອງດ້ວຍ ເຮົາດູແມັບ. ເອົາ ດຽວໄປເຈີກັນຢູ່ໝ່ອງເຮົາພັກພຸ້ນແຫຼະທຸກຄົນ. ບາຍບາຍ ປິດຄລິບເລີຍໄດ໋ນີ້ ວັນນີ້ຈະເອົາສາມຄລິບໄງ. ບາຍບາຍ ບາຍບາຍ ພີ່ອຸ້ຍ ບາຍບາຍ. ຄັບ ສະຫວັດດີຄັບ ບາຍບາຍ. ບາຍບາຍນາຍຕິ ໄປແລ້ວ. ບາຍບາຍ ທຸງທຸງ. ບາຍບາຍ ທຸງທຸງ. ທຸງທຸງກັດເລີຍ. ໄປ See you again. ບ່າວກົບກັບແລ້ວ ດຽວມາທ່ຽວອີກນະ. ບາຍບາຍ ທຸງທຸງ. ເອົາ ບາຍບາຍທຸກຄົນ.